ሰላምትና ትብጽሐኩም ምትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መጣብለት ቴሌቪዝዮን ኤርትርያ እንደ ትሌኩ አኽባር ቀድም እግልኩም ወአሰልፌ ለዐበ አርእሱም። ሜርሓት ኩባ፣ ፈረንሳ፣ እስፓንያ ወአልጀዛይር መናሰበት ዒድ ሕርየት ልእኮታት አሰናይ ነዳው። ዲብ አውስትራልያ፣ ግብለት ስዑድያ ወኦንታርዮ ለነብሮ ኤሪትርይን ዲብ ዒድ ሕርየት እብ ነያረት ዐየደው። ዲብ ሐልፈያ ሰኖታት ሕርየት ምነ ትበነ መዳርስ ለ78 ምእታይ ዲብ ብሩር ክም በና ተሐበረ። ቅሉብ ቻይና ዲብ ድወል መንጠቀት ፓሲፊክ ዝያረት እግል ሊውዴ ጀዛይር ሰለሞን አታ። ርኢስ ኩባ ሚጉዌል ዲያዝ ካኔል እተ ወዕለ መነዝመት ምጅልስ ቅራን ክም ኢሻርክ አትአመረ። ሰነት 2022 እት ናይ እቅትሳድ ሀጎጋይ እግል ልትረአ ክም ቀድር እድንያይት ባንከት አተብሀት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ሜርሓት ኩባ፣ ፈረንሳ፣ ስፓንያ ወአልጀዛይር እብ መናሰበት 31 ሰነት ዒድ ሕርየት ዲብ ሸዐብ ወሕኩመት ኤረትርያ ልእኮታት አሰናይ ለአከው። ርኢስ ጅምሁርየት ኩባ ሚጉዌል ዲያዝ ካኔል፣ ርኢስ ጅምሁርየት ፈረንሳ ኤማኑዌል ማክሮን፣ መልክ ስፓንያ ፊሊፕ ሳድሳይ ወርኢስ አልጀዛይር ዐብደልመጂድ ተቡን እታ ነድአዋ ልእከት፣ እግል ርኢስ ኢሳያስ ዓፍየት ታመት ወሰርገል ሽቅል ወእግል ኤረትርያ ወሸዕባ ረህየት ወመትቀዳም ተምነው። ርኢስ ማኑዌል ማክሮን ዲባ ልእከቱ፣ ፈረንሳ ምስል ኤረትርያ እግል ትትዓወን ምራድ ክምሰል ባ ሸርሐ። ርኢስ ጅምሁርየት አልጀዛይር ዐብደልመጂድ ተቡን እብ ጀህቱ፣ እግል ኤረትርያ ወአልጀዛይር ለትከምክም ናይ ሕውትነት ወመዓወነት ዕላቀት እግል ጠወሮት፣ እብ ሸራከት እግል ልሽቀያ ወናይ ሕበር አህምየት ዲብ ናይ መንጠቀት ቀድያት ሲያሰት እግል ልትጋመያ ወእግል ልጠውራ እብ ጀህት ዐዱ ለሀለ መዳላይ አከደ። ዲብ አውስትራልያ፣ ግብለት ስዑድያ ወኦንታርዮ ለነብሮ ኤረትርይን ዒድ ሕርየት እብ ነያረት ዐየደው። ኤረትርይን ስካን አውስትራልያ፣ ኦንታርዮ፣ ከነዳ ወግብለት ስዑድያ ሐበና ሕር ሕርያና እባ ትብል ስቅራት ለዒድ እብ ነያረት ዐየደው። ኤረትርይን ስካን መዳይን ሜልበርን፣ አደላይድ፣ ብሪዝበን ወጎልድ ኮስት አውስትራልያ እተ ወደው ዒድ፣ ቁንሱል ዓም ኤረትርያ ዲብ አውስትራልያ ወኒውዚላንድ አሰይድ መሓሪ ተኸስተ ዲበ ቀደመያ ከሊመት፣ ሸዐብ ኤረትርያ ፈድል ስሙዱ ወውሕደቱ ዐዳዋት እንደ አፍሸላ ሕርየቱ ወስያደቱ ክምሰል አድመነ ሐበረ። ርኢስ ጃልየት ኤረትርይን ዲብ ቪክቶርያ ወርኢሰት መሕበር ወጠን አዋልድ አንሳት ኤረትርያ ፈርዕ ሜልበርን እብ ጀህቶም፣ መዳፈዐት ትርድት ዕላመት ኤረትርይን ክምታ፣ ሕርየት ለአከዳ ወለአድመና ሰዋልፍ ዲብ አጅያል ሐዲስ እግል ልስበቅ፣ ዓኢላት እግል ልክደመ አትፋቀደው። እምበል እሊ፣ ኤረትርይን ስካን ሜልበርን እግል ሕሽመት ዒድ ሕርየት ኤረትርያ ዲብ ሳሐት ፌደሬሽን ስኩዌር ዓደት ሰቂል ባንዴረት ወደው። ሕድ እባ ሸብህ፣ ኤረትርይን ስካን መዳይን ሎንዶን ኦንታርዮ ዲባ ወደው ዒድ፣ እትሊ ናይ መዳፈዐት እዋን ኩለ መቅደረቶም እንደ አትመቃርሐው፣ በራምጃት ወጠን እግል ለዐውቶ ክምሰል ከድሞ አከደው። እተ ዒድ ለሻረከው ሰብ ሰልጠት ለመዲነት ህዬ ናይ ምስንዮት ከሊማት አስመዐው። ልክነ ዲብ እንቱ፣ ኤረትርይን ስካን አነማስ ወድዋረ ወተኑማ ግብለት ስዑድያ፣ እግል ተጠውር ኤረትርያ እብ ዕጹፋት እግል ልሽቀው ገለዶም እንደ አትሓደሰው ክም ዐየደው ለበጽሐተነ ሐብሬ አትአመረት። ዲበ ሐልፈያ ሰኖታት ሕርየት ምነ ትበነ መዳርስ ለ78 ምእታይት ዲብ ብሩር ክምሰልቱ ተሐበረ። እሊ ለከስስ ተቅሪር ብና፣ ተፋሲሉ ምን ዓሻ ዑስማን። እት ውዛረት ተዕሊም ሙዲር ዓም ፈርዕ ተዕሊም ዓም አሰይድ ሙሰ ሕሴን ናይብ እግል ኤሪና ዲብ ሀበየ ሐብሬ፣ ዐገል ሕኩመት ኤረትርያ ኩሉ መዋጥን ናይ ደሪስ ሐቁ እግል ልትሐፈዝ፣ ተዕሊም እብልሃ እግል ልትሀየብ፣ ዲብ ኩሉ ድዋራት ለትሳወ አብካት ለልሀይብ ተዕሊም ሰኒ እግል ልትአከድ፣ ወዲብ መብደእ ዐዳለት እጅትማዕየት ለአተንከበ ወውሕደት ሸዐብ ለልዐቅብ እግል ልግበእ ለልብል ክምቱ እንዴ ሐበረ፣ እሊ ዲብ ፍዕል እግል ልውዐል ጅሁድ ገብእ ክምሰል ጸንሐ ሸርሐ። እት ቀበት 31 ሰነት እትሊ መጃል እሊ እበ ገብአት ክስአት ረአስ ማል ዐባይ ምን ረውዳት እስክ ካልኣይት ደረጀት 280 ናይ አካዳሚ ወሐቴ ናይ ቴክኒክ ሌጠ ለዐለ ብዝሔ መዳርስ፣ እትሊ ወክድ እሊ ዲብ 2142 ናይ አካዳሚ ወሰቦዕ ናይ ቴክኒክ ክምሰል ዋቀለ ለሐበረ አሰይድ ሙሰ፣ አውለውየት ለናይ ተዕሊም በክት ኢረክበ ብሩር ረዪም ሰበት ተሀየበት፣ እት መዳይን ለአሸቃ 22 ምእታይት ክምሰልቱ ወድሐ። መሻረከት ዲብ ዐግሎ ተዕሊም ወብዝሒ ሙደርሲን እበ ከስስ ህዬ ዲበ ሀበየ ሐብሬ፣ እብ ደረጀት ወጠን ምን 200,000 ለኢባዝሖ ደረሳ ወሐድ 4500 ሙደርስ ሌጠ ክምሰል ዐላ፣ እትሊ ወክድ እሊ ላኪን 84 ምእታይት አንሳት ለብእቶም፣ ዝያድ 650,000 ደረሳይ ወ20,000 ሙደርስ ክምሰል ህለው እንዴ ሐበራ፣ አንሳት ምን መሻረከት እንዴ ሐልፈያ መጃግረት ጋብአት ክም ህለያ አፍሀማ። እምበል እለ አሰይድ ሙሳ፣ እግል አብደዮት ቅዌት ሐድ 2000 ንቃጥ ምህሮ እግል ዐባይ እንዴ ትከሰተያ፣ ቅያስ ቅዌት ምን 20 ምእታይት ዲብ 85 ምእታይት ክምሰል ትዋቀላ እንዴ ሐበራ፣ እት ብሩር በክት ተዕሊም ለሐልፈዮም ምን 9 እስክ 14 ሰነት ለዓማሮም አጀኒት፣ በራምጅ ዐረዮት እግል ልርከቦ ልትከደም ክም ሀላ፣ እስክ እለ ህዬ ሐድ 4000 መትነፍዐት ናይ እሊ በክት ጋብአም ክም ህለው አብርሃ። መናህጅ ተዕሊም ተዕዲል እንዴ ገብአቱ፣ ምን ሰነት 2003 እንዴ አንበተ እግል ሽቅል ወአተላላይ ተዕሊም ለልአዳሌ ደረሳ እግል ልክሶቡ ዲበ ወጅብ አምር ወቅድረት ለረከዛ ደረሰ ለልአሻርክ ወምስል ዐቦት ዐለም ለገይስ ዲብ ገብእ፣ ምነ ሐልፈት ሰነት ዲብ ልትጌመም ልትከደም እቱ ከም ሀለ ሐቆ አብርሃ፣ ልጃን ዋልዴን ዲብ ሄራር ተዕሊም ለወድያሁ ዶር ሐመዳ። አሰይድ ሙሰ ሕሴን ናይብ እት ደንጎባ፣ መጃል ተዕሊም በይኑ ለልትጠወር ሰበት ኢኮን፣ ኩሉ መጃላት ሕኩመት ዲብ መትመዳድ ፊሔ ወበቃዐት ተዕሊም ኦሮት ከእብ መጃሉ መሻረከቱ እግል ለአተርድ አትፋቀዳ። ለእሉ ከስበው አምር እብ ፍዕል ሰበት ሸቀው እቡ ወጠወረው ሰብ መቅደረት ወመአሰሳት እግል ልግብኦ ክምሰል ቀድረው ምህናት ለደርሰው ዲብ መዲነት ከረን ለህለው ሸባብ ሸርሐው። እሎም ለትፈናታ ደረጃት ዕምር ለቦም እብ መሓብር ወጠን ዲብ ትነዘማ ተእሂል ለሻረከው ምዋጥኒን፣ ተእሂል በይኑ ካፊ ክም ኢኮን እንዴ ሐበረው፣ ምስጢር ዐውቴሆም ናይ ሸቅል ንየቶም ወምርወቶም ክምሰል ተ አፍሀመው። ቀደም 10 ሰነት ጀላል ጭገር ለደርሰት አሰይዳ ሰላም ዮውሃንስ፣ ሰልፍ ዐፍሽ እንዴ አጀረት ሽቅል ክም አንበተት፣ እትሊ ወክድ መአሰሰት እንዴ መልከት ሙደርሰት ጀላል ጭገር እንዴ ገብአት ትሸቂ ክምሰል ህሌት ሸርሐት። በዐል መቅደረት ጸሪብ ዕጨይ እንዴ ገብአ ሸቀ ለህላ ሰይድ ስሌማን ሳልሕ እብ ጀህቱ፣ ምዩል ናይለ መጃል ምንመ ዐለ እግሉ እብ ዋጅብ ዳርስ ሰበት ይዐለ እግል ለአድምዕ ክም ኢቀድራ፣ እበ እሉ ረክባ በክት ላኪን ርሑ እንዴ ቀድራ እግል ብዕዳም በክት ሽቅል ፋትሕ ክም ሀለ አፍሀመ። አሰይዳ ዛይድ ገብረክርስቶስ ፈድል ለነስአቱ ተእሂል ብስር እደ ዮም ግርሓ ወዓይለታ እብ ምህነት ነሲጅ፣ ጥልፊ ወርክያሞ መናበረታ ክምሰል አጥፍሐትማ ትሸሬሕ። እት ባምብቆ ምዴርየት ድባርዋ እግል ሲቶ አዳም፣ ንዋይ ወዐማር ጀራዲን ለገብእ ከዛን ንኡሽ ልትሸቀ ሀላ። ለሽቅል ታብዕ ለሀላ በዐል መቅደረት ሕፍዘት ማይ ወትርበት ወዐማር ርያ አቅሊም ግብለት መሃንድስ ተስፋማርያም ተክለ፣ ለ20 ምትር ሪም ለቡ ከዛን 50 ምእታይት ምን ሽቅሉ ክም ተመ ሸርሐ። ለከዛን መሕገዝ ማይ ክም አቅለላ ለሸርሐ መሃንድስ ተስፋማርያም፣ ቀደም ከረም እግል ልትመም ጀህት ትሩድ ገብእ ክም ሀለ ሐበረ። እምበል እሊ ለከዛን መረግ እግል ኢልትመላእ ምዳንን እግል ልትካራዕ፣ ሸዐብ እት ሽቅየት አክረት ወአሸረዐት ፍሩር ክም ሀላመ አትአመረ። እታ ሽቅል ሻርኮ ለህለው ስካን፣ ለከዛን እተ ሸፍገ ወክድ እግል ልትመም እብ መሰባል ሸኩ ክም ህለው እንዴ ሐበረው፣ ክም ተመ ምን ሲቶ ወኬን እግል ዐማር ጀራዲን ክምሰል ነፍዖም አከደው። ሐቆ እለ መትዓደይት ሙሲቀት ሐጫር ህዬ አክባር ካርጅ። ወዚር ካርጅየት ዋንግ ዩ ለመርሑ ውቁል ልኡክ ቻይና፣ ዲብ ሰማን ጀዛይር ላተን ድወል መንጠቀት ፓሲፊክ ዝያረት እግል ሊዴ፣ ዮም 26 ማዮ ጀዛይር ሰለሞን አታ። ቻይና እትላ ዝያረት አምን፣ ትጃረት ወብዕድ ለረከዘት እትፋቅያት እግል ትፈርም መስኢት ሀላ። ወዚር ዋንግ ዩ ዝያረት ዲብ ጀዛይር ፊጂ፣ ካርባቲ፣ ሰሞዋ፣ ቶንጎ፣ ቫዋቱ፣ ፓፓዋ ወኒው ጊኒ፣ ቲሞር ወለሴተ እንደ አተላላ እሊ ለመስል ህድግ እግል ሊዴ በርናምጅ ሀላ። ቻይና ወጀዛይር ሰለሞን ዲብ ሐልፋ ወርሕ አብሪል እትፋቅየት አምን ክም ፈረመያ፣ ለእትፋቅየት እግል ሰላም ወመስኩበት ለመንጠቀት ለትረሽድ ክምሰልቱመ ክም ሐበረያ ልትፈቀድ። አሜሪካ ዲብ መንጠቀት ኤስያ ፓሲፊክ ናይ ዲፕሎማስየት ወእቅትሳድ ዕላቃት ትወዴ ክም ህሌት ተቃሪር ዲብ ለሐብር፣ እታ መንጠቀት ለገብእ መትአታታይ ካርጅ ለትትቃወም ቻይና ለተጠውራት ታብዕ ክምሰል ህሌት ተቃሪር ለአፍህም። ርኢስ ኩባ ሚጉዌል ዲያዝ ካኔል ለመጽእ ወርሕ ጁን እታ ገብእ ወዕለ መነዘመት ምጅልስ ቅራን ክም ኢሻርክ ረስሚ አትአመረ። ርኢስ ካኔል እሊ ለሐበረ፣ አሜሪካ እግል ገሌ አንፋር ድወል ዲባ ናይ ሰነት ወዕላ እግል ኢሊሻርካ ትመነዐን ዲባ ለህሌት እቱ ወክድ ቱ። ለወዕላ ለለሐብር እንዲኢኮን ለፈናተ እግል ልግባእ ክም ኢወጅብ ለሸርሐ ርኢስ ኪዩባ፣ አንፋር ድወል መብደእ አሜሪካ ሕበር እግል ልትቃወማ ልውኩይ ሀላ። አሜሪካ እግላ ቬንዙዌላ፣ ኒካራጓ ወኩባ ለብእተን አንፋር ድወል ዲበ ወዕላ እግል ኢሊሻርካ እግል ትክራዕ በርናምጅ ክምባ ዲብ ተሐብር ጻንሐት ተ። እባ ስታት ለትቀጸበ ርኢስ ሜክሲኮ አንድሬስ ማኑዌል ሎፔዝ፣ ዐዱ እታ ዲብ መዲነት ሎስ አንጀሎስ ለገብእ ወዕላ እብ ካትብ ሕስር ካርጀት ሌጠ ክምሰል ሻርክ ክም ሐበረ ልትፈቀድ። ዐገል አሜሪካ ለትቃወመያ ኒካራጓ ለብእተን አንፋር ለመነዘመት ላተን ድወል አሜሪካ ዕድውየተን እግል ልስሐባ ክምሰልተን ለሐዝራ ጻንሐተን። እድንያይት ባንከት ዲብ ሰነት 2022 እብ አስባብ ብዙሕ እድንያይ ሀጎጋይ እቅትሳድ እግል ልትረአ ክምሰል ቀድር አተንበሀት። ሓለት ጀው፣ ገሽለት ኮሮና ቫይረስ ወሐርብ ዩክሬን ገሌ ምን አግደ አስባብ ክምሰልቱ ለሸርሐት ለባንከት፣ ለድወል ለተሐድያት ሕበር እግል ልጋብሀው ትላኬት። እትሊ ወክድ እብ ደረጀት ዓለም ሱዱፍ ለሀላ ቀሎት ጠለባት አሳሲ እሻረት ናይለ እግል ልጅረ ለቀድር ሀጎጋይ እቅትሳድ ክምሰልቱ ለባንከት ሻርሐት ህሌት። ለባንከት እቅትሳድ ዓለም እትለ ሰነት እብ ዝያድ 4 ምእታይት እግል ልዕበ ክም ቀድር ሕብርት ምንመ ዐለት፣ ሐር ላኪን ወግማ እብ ኦሮት ዕልብ ክምሰል አንቀሰቱ ተቃሪር ለአፍህም። ድወል ምውዳቅ ጸሓይ እብ ሐርብ ዩክሬን እንደ አመስመሰያ፣ ዲብ ሩስያ እበ ቀረረያሁ መንዕ፣ ዐወል ብትሮል፣ ጋዝ ጠቢዐት ወነብራ ክምሰል ወሰካ፣ ለሄ እብ ፍንቲት ዲብ ድወል ኤሮጳ ወአሜሪካ ጨቅጥ ስቡብ ክምሰል ሀላ ልትሐበር። አርእስ አክባር እብ ድግማን። ሜርሐት ኩባ፣ ፈረንሳ፣ እስፓንያ ወአልጀዛይር እብ መናሰበት ዒድ ሕርየት ልእኮታት አሰናይ ነድአው። ዲብ አውስትራልያ፣ ግብለት ስዑድያ ወኦንታርዮ ለነብሮ ኤሪትሪን ዲብ ዒድ ሕርየት እብ ነያረት ዐየደው። ዲብ ሐልፈያ ሰኖታት ሕርየት ምና ትበና መዳርስ 78 ምእታይ ዲብ ብሩር ክም ዐላ ተሐበረ። ውቁል ልኡክ ቻይና ዲብ ድወል መንጠቀት ፓሲፊክ ዝያረት እግል ሊዴ ዮም ጀዛይር ሰለሞን አታ። ርኢስ ኩባ ሚጉዌል ዲያዝ ካኔል እት ዋዕላ መነዘመት ምጅልስ ቅራን ክምሰል ኢሻረክ አተመረ። ዲብ ሰነት 2022 እድንያ እቅትሳድ ሀጎጋይ እግል ልትረአ ቱ ክምሰል ቀድር ተአመረ። ሓይሳም መተቅብለትና አክባር እብ ዓመት እትለ አትማም ህሌነ፣ ምስለ ታርፍ ለሀለ በራምጅ።